नमस्कार सांग माने जय जगन्नाथ मु गुड्डू मु आपण को मोर एक न्यूआ फ्रेश एपिसोड को स्वागत करुच्ची। चलतु मठर चतुर्पार्श्व बुली जिबा और मांकर नीति लक्ष्मी मांकर नीति और जगन्नाथर नीति विषय आपन को देखा और मठर महंत आज मठर उपस्थित अच्छा तेणु आम समय बाहर कर मठ को आसीचु। चलतु बुली जिबा मठर चतुर्पार्श्व और महंत सहित किसी मुहूर्त बितेबा। चलतु आम मठर प्रांगण को बर्तमान आसीगलु। मु भीतर को जाइए ठाकुर को प्रणिपात करुच्ची। तापर आम महंत सहित निज महंत विषय किसी पचारि बुझा किसी तथ्य ठाकुर विषय। चल देखु मंदिर नीति चली गरुड़ स्तंभ भी ये अच्छा। ठाकुर आमर स्वयं विजय होती प्रभु कालिया बलभद्र माँ देवी सुभद्रा। महंत को अपेक्षा कर महंत आसिले सहित आसी पहुंचले आम गहन में प्रणिपात जनाऊँगी। महंत को नाम पचारि बुझा। आज्ञा आपण नाटा मो ना बटकृष्ण त्रिपाठी। आपण केते वर्ष है ये होती 2005 रु रही 2005 आपंकर किसी असुविधा होती खाଇବା पिबार अवहेला किसी गोटे लोक तो आदाय कर गाँव किसी संपूर्ण दाना दौरान भोग दौरान ठाकुर प्रसाद होती पिलाने भी जहाँ भी प्रसाद हुए समस्ते पाती आईपरी सब ठाकुर चलती मोर हाथ भी किसी खर्च हो जहाँ बाहर बुलिक आणुची इनकम कर भी खर्च करुच्ची जहाँ जी जमी देला गंडा सुस्थ अवस्था जगन्नाथ प्रसाद दौची कालियार जय जगन्नाथ बराग जय जगन्नाथ कहीदेवा ना जय जय जगन्नाथ नवकले जय जगन्नाथ बराद रु 2005 ठारू मु आसी एठी उपस्थित अच्छी पूरी पापुड़िया मठ रही आसिक यही पाख मंदिर थी से मत ये आणिक रखी जगन्नाथ मंदिर मु सेवा करुच्ची। 2005 ठारू रही जहाँ खाଇବା पीवा सब बहन करती गाँ लोक मठर जो नवकलेवर होता केमी कौन से नवकलेवर दारू भी आसते दारू कौटी पाखा तर्तम ग्राम मशाणी घाट पाखर आसिक दारू बाहर दारू से बाहर ठाकुर आज्ञा है आज्ञा माल नहीं जाए जगन्नाथ आम से उपस्थित हो पिला ग्रामवासी धरी संकीर्तन कर दारू आनी ये विश्वकर्मा को डकई तैयारी करी बसईचु नवकलेवर कलु। पूर्वतन जगन्नाथ मूर्ति आम हाँ पूर्व भिडियो भी देखु जो सब तुलसी गछ लगी नवकलेवर दि जाता सत्य कथा ये बहुत वर्ष हो गला 2006 ठारू आरंभ हो गला यहीपरी चली जगन्नाथ पुणी लक्ष्मी आसिक मंदिर जड़े पूर्वतन पूजा पाठ केमी सकाळ धूप मध्याह्न धूप केते सब सकाळ 5 टारू हो आरती मंगला आरती पर धूप धूप पर प्रसाद सेवन आ माँ लक्ष्मी केबेठारू विजय अच्छा लक्ष्मी अच्छा 2006 ठारू 6 ठारू मूर्ति आरंभ करते जड़े बाबा बष्टमठी थे पहली बाबा पूर्वतन कई बुड़ी थे पीसी से ये जड़े बाबा एठी रुले सी गाँव रु किसी आदाय करते हाट बाटर किसी आनी संपूर्ण भाव मंदिर निर्माण करते से गोटाक 2022 स्थापित है किंतु बाबा सरामर बाबा गोकुलानंद सरस्वती गोकुलानंद महाराज से माने भी उपस्थित है से किसी साहाय्य कर मंदिर टा स्थापित है। चलतु टे आम लक्ष्मी मंदिर आड़े महंत सहित बुली जावा आसतु। मुझे माँ को तुम प्रणिपात जनाऊँगी। माँ पूजा पूजी नीति विषय टे नाना कि कहूँ सकाल आज सकाल धूप बाल्य भोग पर नीति भोग शंकुड़ी भोग पर संध्या आरती संध्या बाल्लभ भोग माँ
ଯଦି କିଛି ଲୋକ ଆସି ଏଠି ଆପଣଙ୍କୁ କୁହନ୍ତି ଆମେ 10-12 ଜଣଙ୍କ ପାଇଁ ରୋଷେଇ ହେଇପାରିବ ଆପଣ ସେଇଟା ବ୍ୟବସ୍ଥା ପ୍ରତ୍ୟେକ କରିପାରିବେ? ଗୁରୁବାର ବି ଏଠି ପଣା ହୁଏ, ଆଜ୍ଞା ମାଙ୍କର ପଣା ହୁଏ, ଆଜ୍ଞା। ଭୋଗରାଗ ହୁଏ। ନାଇଁ, ଯଦି କିଛି ପିଲା ଚାହିଁଲେ ଆମେ ସେଠି ଫିଷ୍ଟ କରିବେ, ସମସ୍ତେ ବି ନନାଙ୍କୁ ଦେବେ, ଉପସ୍ଥିତ ପରିବା ପତ୍ର, ଅଛନ୍ତି। ନନା ଟିକେ ଯିଏ ଯୋଉ ଦିନ କହନ୍ତି ଆଜ୍ଞା ମାଙ୍କ ପ୍ରସାଦ ଖାଇବା ପାଇଁ, ଆଜ୍ଞା କେବଳ ମୁଁ କହିଛି ବରାଦ କରିଛି ଯେ ଗୁରୁବାର ମାଙ୍କର ପ୍ରସାଦ ସମସ୍ତେ ପାଇପାରିବେ। ଆଜ୍ଞା ମୁଁ ବି ଉପସ୍ଥିତ ଅଛି କରିପାରିବି। ଆଜ୍ଞା ଆଜ୍ଞା। ମଙ୍ଗଳା ଆଳତି ବି ଏଠି ହବ, ଜଗନ୍ନାଥଙ୍କର ମଙ୍ଗଳା ଆଳତି ହବ। ଆଜ୍ଞା। ଏ ବର୍ଷ କାର୍ତ୍ତିକ ମାସ ବି ଆମେ ଅଛି। କୁଆଡେ ଶୁଣିଛୁ କି ଠାକୁରଙ୍କର ବହୁତ ମହିମା, ଯିଏ ଯାହା ଯାଚିଛନ୍ତି ଏଠି ସବୁ କିଛି ପ୍ରାପ୍ତ। ହଁ ହଁ, ଏ ମାଙ୍କ ଆଶୀର୍ବାଦ ଆଉ ଶ୍ରୀ ଜଗନ୍ନାଥଙ୍କର ଜୟ ଜଗନ୍ନାଥଙ୍କର ଆଶୀର୍ବାଦରୁ ବହୁତ ଲୋକଙ୍କର ବି ଉପକୃତ ହେଇଛି। ଯିଏ ଯାହା ମାନସିକ କରୁଛି ତାର ବି ପୁଣ୍ୟ ହଉଛି। ଇଏ ବହୁତ ବର୍ଷର କଳ୍ପବଟ ବୃକ୍ଷ, ସିଏ ବି ଉପକୃତ ଅଛନ୍ତି ଏଠାରେ। ଆମେ ଏଠି ଶୁଣି ଆସୁଛୁ କି ଏ ଯୋଉ ବରଗଛଟି ଅଛି ପ୍ରାୟ 200 ବର୍ଷ ତଳର, ତାହା ଏଇଟା କଣ ସତ୍ୟ କଥା? ମୁଁ ଆସିଲି ତ 2005ରୁ, ଆଗରୁ ଶୁଣିଥିଲି। ଏମାନେ ତ ସମସ୍ତେ ଗ୍ରାମବାସୀ ସମସ୍ତେ କହନ୍ତି। ଏଠି ମହନ୍ତ ମହାରାଜ ଅଛନ୍ତି, ରଜା ବି ଜଣେ ଅଛନ୍ତି, ମେମ୍ବର ମାନେ ବି ଅଛନ୍ତି। ସେମାନେ ବି ବହୁତ ବଡ ବଡ ଫିଷ୍ଟ ହୁଏ। କାର୍ତ୍ତିକ ପୂର୍ଣ୍ଣିମାର ବଡ ଫଙ୍କସନ ଏ ବରଗଛରେ ଶ୍ରୀ ଜଗନ୍ନାଥ ରହିଲେଣି। ତାହେଲେ କାର୍ତ୍ତିକ ପୂର୍ଣ୍ଣିମାକୁ ଆମେ ଆସି ଆପଣଙ୍କ ଭିଡିଓଟି ଟିକେ ଦେଖେଇବୁ। ସବୁ ଆମର ଯୋଉ ୟୁଟ୍ୟୁବର ଭାଇ ମାନେ ଅଛନ୍ତି ତାଙ୍କୁ ବି ସବୁ ଆମେ ସେ ଭିଡିଓ ଗୁଡା ଦେଖେଇବୁ, ଆପଣ ଟିକେ ଆମକୁ ସହଯୋଗ କରିବେ। ଆଜ୍ଞା। ଆଉ ଆପଣଙ୍କ ପାଇଁ ଯୋଉ ଗଭର୍ଣ୍ଣମେଣ୍ଟ ତରଫରୁ ଘରଟି ହେଇଛି ସେଇଟା କେବେ କଣ କମ୍ପ୍ଲିଟ ହଉଛି ଆପଣ ମୁଁ ବି ଜାଣିନାହିଁ, କିନ୍ତୁ ଘରଟି ଗୋଟେ ରଜା କିଛି ସହଜ ଶିବପ୍ରସାଦ ସାହୁ ଜେନା ସେମାନେ ଉପକୃତ, ତାଙ୍କର କିଛି ଜମି ଦେବାରୁ ଆଉ ଆପଣଙ୍କ ପାଇଁ ଘରଟି ତିଆରି କରାହେଇଛି। ଅଧା ହେଇ ପଡିଛି, କିଛି ବର୍ଷ ପରେ ବି ବହୁତ ସୁବିଧାରେ ଘର ଖଣ୍ଡେ କରାହେଇଛି। ଏପର୍ଯ୍ୟନ୍ତ ସମ୍ପୂର୍ଣ୍ଣ ମରାମତି ହେଇପାରି। ମାସ ଆଳତି କେମିତି ହୁଏ ନନା? ସକାଳ 5ଟାରୁ ଆଳତି ହୁଏ, ଭୋର 5ଟାରୁ। 4ଟାରୁ ଲୋକମାନେ ଆସନ୍ତି, ସଂକୀର୍ତ୍ତନ କରନ୍ତି, କୀର୍ତ୍ତନ କରନ୍ତି, ଆଳତି ହୁଏ। ଆଳତି ପରେ ପୁଣି ଖେଚେଡି ଧୂପ ପିଲାମାନେ ବି ପ୍ରସାଦ ସେବନ କରନ୍ତି। ତାପରେ ରାତି 4ଟା ବେଳକୁ ମହାପ୍ରସାଦ ହୁଏ ଜଗନ୍ନାଥଙ୍କର। ମଙ୍ଗଳା ଆଳତି ପରେ ଖେଚେଡି ଧୂପ ପରେ 4ଟା ବେଳକୁ ନୀତି ପ୍ରସାଦ ହୁଏ। ଠିକ ଅଛି ନନା, ଆମେ ତ ଆପଣଙ୍କ ଠାରୁ ସବୁ ପଚାରି ବୁଝିଲୁ, ତେଣୁ ଆମେ ଏଇଠି ଭିଡିଓଟି ସମାପ୍ତ କରୁଛୁ। ରହିଲୁ। ଜୟ ଜଗନ୍ନାଥ। ମହାଲକ୍ଷ୍ମୀ କୃପା, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ହଉ ଆଜ୍ଞା, ଏ କାର୍ତ୍ତିକ ମାସ ଆସିଲାଣି। ଆଜ୍ଞା ଆଜ୍ଞା, ଆମେ ତ ଆସିବୁ। ଆଜ୍ଞା। ସାଙ୍ଗମାନେ ଆପଣ ଦେଖିଲେ ତ ନନାଙ୍କ ସହିତ ଆମେ କଥାବାର୍ତ୍ତା କିଛି ମୁହୂର୍ତ୍ତ, ଆମର ଯେ ମହନ୍ତ ତାଙ୍କ ସହିତ କିଛି କଥାବାର୍ତ୍ତା ସାରିଲେ। ଆଉ ଦେଖନ୍ତୁ, ମୁଁ ପୂର୍ବ ଭିଡିଓରେ ବି ଆପଣଙ୍କୁ ସବୁ ଏରିଆର ଜାଗା ସବୁ ଏମିତି ବୁଲେଇକି ଦେଖେଇଥିଲି। ତ ଆପଣ ମାନଙ୍କୁ ମୋ ଭାଇ ଯିଏ କ୍ୟାମେରାମ୍ୟାନ ଅଛନ୍ତି ସେ ଆପଣଙ୍କୁ ସବୁ ଭିଡିଓ ଦେଖେଇବେ। ଆଉ ତାପରେ ବି ମହନ୍ତ ଆମକୁ କହିଲେ ଯେ ଆପଣ ମାନେ ରୁହନ୍ତୁ କିଛି ସମୟ, ଆଉ ମଠରେ କିଛି ପ୍ରସାଦ ସେବନ କରି ଯିବେ। ଆମେ ପ୍ରସାଦ ସେବନ କଲା ବେଳକୁ ନୀତି ବିଷୟରେ ଟିକେ ବି ଆପଣଙ୍କୁ କିଛି କହିବୁ। ଚାଲନ୍ତୁ ଟିକେ ଚାରିପାର୍ଶ୍ୱ ଦେଖିଯିବା ମନ୍ଦିରର ପ୍ରାଙ୍ଗଣର। ମୁଁ କହିବି ମୁଁ ଠିଆ ହେଇ କହିବି, ଗୋଟେ ଗଛ ପାଖରେ ଠିଆ ହେଇ କହିବି। ପାଠ ନାହିଁ କିଛି ନାହିଁ, ଭିଡିଓରେ କହିଲି नो कॉपीराइट साउंड पड़ियो, आज କିଛି ପଡ଼ିବନି। କିଛି ପଡ଼ିବନି। ଚଷମାଟା ପିନ୍ଧି ମୁଁ କେମିତି ଦେଖାଉଛି ମୁଁ ବି ନିଜେ ଜାଣିନି। ଚଷମା କେମିତି ଲାଗୁଛି ବାହାରୁ ଆଇଛନ୍ତି। ଯାଉନୁ ଠାକୁରଙ୍କ ଭିଡ଼ିଓ ଯାଇ କରନ୍ତୁ। ଠାକୁରଙ୍କର